အားလုံးပဲမင်္ဂလာပါခင်ဗျာကျွန်တော်MC အောင်ရိတ်ထပ်ပါနေ့တက်ကိုဟာသမယမှာလူကြီးမိပါညီကောင်မောင်နှမများအားလုံးစိတ်ချမ်းသာခြင်းကိုယ်ကြီးချမ်းသာခြင်းနဲ့ပြည့်စုံပါစေကြောင်းဆုမွန်ပါဗျာချီးလိုက်ရပါတယ်ခင်ဗျာ Mingalaba no satrilo Taya women that can lace up you ชีวิตสีดำหมดทั้งยันลงชีวามาจะเออเป็ดโตยาเกลาปาเรโตจำเลยในไซลันในมวยทานีเดพยายามโตในจังกันสงยิ้มแย้มแย้มแต่ก็มายาสวยเน่อะไคมายัดดีทา